ຕົ້ມເຄື່ອງໃນໃສ່ຂີ້ເພຍ ມີຜູ້ໃດມັກກິນ ຫຼືວ່າຜູ້ໃດເຄີຍເຮັດກິນແດ່ພີ່ນ້ອງ? ສ່ວນໂຕຂ້ອຍຖືວ່າເປັນອີກເມນູໜຶ່ງທີ່ຂ້ອຍມັກ ແຕ່ວ່າຂ້ອຍບໍ່ຄ່ອຍມັກເຮັດກິນປານໃດ ເພາະວ່າມັນເຮັດຍາກ ແລ້ວມັນກໍເສຍເວລາ. ແຕ່ວ່າມື້ວານໄປຕະຫຼາດມາໄດ້ຊີ້ນ ເສດຊີ້ນອັນນີ້ມານະ ງາມໆເນາະ ແລ້ວບວກເໝາະເຈາະກັບພີ່ໆເພິ່ນແນະນຳເຂົ້າມາວ່າໃຫ້ເຮັດຕົ້ມຂີ້ເພຍ ຫຼືຕົ້ມຂົມກິນວ່າຊັ້ນ ຊັ້ນກໍເລີຍຈັດເລີຍເນາະພີ່ນ້ອງເນາະ. ໄດ້ຊີ້ນມາແລ້ວຊິເອົາມາລ້າງທຳຄວາມສະອາດ ແລ້ວກໍຊິມາລວກ. ຕອນລວກນີ້ຂ້ອຍຊິໃສ່ໃບເຕີຍ ແລ້ວກະນ້ຳສົ້ມສາຍຊູລົງໄປ. ຖ້າມື້ໃດບໍ່ມີນ້ຳສົ້ມສາຍຊູ ຂ້ອຍຊິໃສ່ເປັນເຫຼົ້າຈີນກັບເກືອ ແລ້ວກະໃບເຕີຍລວກພີ່ນ້ອງ. ສາມສີ່ຢ່າງນີ້ ເວລາເອົາມາລວກ ຫຼືເອົາມາດັບກິ່ນຄາວນະ ດັບກິ່ນຄາວໄດ້ດີເລີຍເດ້ພີ່ນ້ອງ. ລວກແລ້ວຂ້ອຍກໍຊິເອົາມາລ້າງທຳຄວາມສະອາດອີກລອບໜຶ່ງພີ່ນ້ອງ, ບໍ່ແມ່ນລວກແລ້ວຂ້ອຍຊິເອົາໄປຕົ້ມເລີຍເດ້. ບາງທີທີ່ຂ້ອຍລວກແບບນີ້ ເວລາຂ້ອຍເຮັດເມນູໃດທີ່ກ່ຽວກັບຊີ້ນ ຂ້ອຍລວກແລ້ວຊິມີຄົນເຂົ້າມາຄອມເມັນບອກວ່າເຮັດແບບນີ້ມັນຊິຈືດເດ້ນາງ ລ້າງແທ້ລ້າງວ່າ ວ່າຊັ້ນເນາະ. ອັນທີ່ຈິງເຮົາໄປລວກສ່ຳນັ້ນ ເຮົາເອົາມາລ້າງ ນ້ຳນົວມັນບໍ່ທັນໄດ້ອອກເລີຍພີ່ໆ ອອກແຕ່ນ້ຳເລືອດນ້ຳຄາວມັນນະນະ. ແຕ່ວ່າກໍແລ້ວແຕ່ຄວາມສະດວກເນາະ ຄວາມມັກຄວາມພໍໃຈຂອງແຕ່ລະຄົນມັນກໍບໍ່ຄືກັນພີ່ນ້ອງ. ການເຮັດອາຫານການກິນນີ້ກໍແມ່ນວ່າໄດ້ເບິດໂລດ ເອົາທີ່ວ່າເຮົາສະດວກ ຫຼືວ່າເຮົາສະບາຍໄດ້ເລີຍ. ສ່ວນການເຮັດຕົ້ມຂີ້ເພຍຂອງຂ້ອຍກໍເຮັດງ່າຍແຮງ ເຄື່ອງຄຽງກໍຕາມທີ່ເຫັນພີ່ນ້ອງ. ສ່ວນຊີ້ນອັນນີ້ທີ່ຂ້ອຍລ້າງມາ ຂ້ອຍກໍຊິເອົາມາຫັ່ນເປັນຕອນຕາມປົກກະຕິເລີຍ ຕອນນ້ອຍຕອນໃຫຍ່ໄດ້ເບິດຕາມທີ່ເຮົາພໍໃຈພີ່ນ້ອງເນາະ. ລ້າງແລ້ວ ທຳຄວາມສະອາດແລ້ວ ຫຼືວ່າເຄື່ອງຄຽງພ້ອມເບິດແລ້ວ ບັດນີ້ຊິໄປຕຽມເຮັດເນາະ. ການເຮັດຂອງຂ້ອຍກໍເຮັດງ່າຍແຮງເລີຍ. ຜູ້ໃດເຄີຍເຮັດລະມັນແຊບ ມາບອກຂ້ອຍໄດ້ເດີພີ່ນ້ອງເດີ. ສ່ວນໂຕຂ້ອຍກໍເປັນຄົນທີ່ວ່າບໍ່ຄ່ອຍໄດ້ເຮັດເມນູນີ້ກິນ ກໍເລີຍບໍ່ຮູ້ວ່າເຮົາຊິໃສ່ຫຍັງກ່ອນ. ຂ້ອຍກໍໃສ່ນ້ຳ ແລ້ວກໍໃສ່ຂີ້ເພຍລົງໄປເລີຍ. ຂີ້ເພຍນີ້ຂ້ອຍຕົ້ມໄວ້ລຽບຮ້ອຍ ກອງໄວ້ລຽບຮ້ອຍ. ຕອນນີ້ຂ້ອຍຊິໃສ່ຫົວຂ່າ ຫົວສີໄຄ ກັບໃບໝາກຂີ້ຫູດພີ່ນ້ອງ. ປຸງລົດດ້ວຍເກືອ ຜົງນົວ ແລ້ວກໍລົດດີ. ບັດນີ້ຊິປິດຝາໄວ້ ເອົາໄປຕົ້ມໃສ່ເຕົາຖ່ານປະມານ 2 ຊົ່ວໂມງ ມັນຈັ່ງຊິເປື່ອຍໄດ້ທີ່. ເປື່ອຍໄດ້ທີ່ນີ້ກໍແລ້ວແຕ່ຜູ້ມັກເດ້ພີ່ນ້ອງ. ເປື່ອຍໄດ້ທີ່ແລ້ວ ບັດນີ້ຍ້າຍເຂົ້າມາໃສ່ເຕົາແກັສ ຕັ້ງເຕົາແກັສຂຶ້ນ ໃສ່ເຄື່ອງຄຽງທີ່ເຫຼືອລົງໄປບັດນີ້ເນາະ. ໃສ່ຜັກອີເລີດຫຼາຍໆ ໃສ່ຕົ້ນຫອມທີ່ເຮົາຫັ່ນໄວ້ລົງໄປ ຕົບທ້າຍດ້ວຍການໃສ່ບັກພິກປົ່ນພີ່ນ້ອງ. ໃສ່ນ້ຳປາຈັກເລັກຈັກນ້ອຍ ບາງຄົນກໍໃສ່ປາແດກ ແຕ່ຂ້ອຍບໍ່ໃສ່ພີ່ນ້ອງ ຂ້ອຍໃສ່ສ່ຳນີ້ ຂ້ອຍກໍຖືວ່າມັນນົວມັນແຊບແລ້ວນະພີ່ນ້ອງ. ຊີມເບິ່ງລົດຊາດ ຖ້າມັນໂອເຄກໍແມ່ນວ່າຕັກໄປເສີບໄດ້ເລີຍ ແຕ່ວ່າບໍ່ມີໃຜກິນນຳພີ່ນ້ອງ. ມື້ນີ້ຫົວໜ້າລາວກໍບໍ່ກິນເມນູນີ້ ລາວບໍ່ມັກກິນຕົ້ມໄສ້ ລາວມັກກິນຊີ້ນຢູ່ ແຕ່ລາວບໍ່ມັກກິນຕົ້ມໄສ້ ຫຼືວ່າຕົ້ມເຄື່ອງໃນພີ່ນ້ອງ. ຄັນກິນແຮງໆແດ່ ລາວກໍບໍ່ຄ່ອຍມັກປານໃດ ອັນນີ້ນະນະ. ກໍເລີຍມາຈັດຜູ້ດຽວເລີຍ ຖ້ວຍບັກໃຫຍ່ໜຶ່ງ ແຊບຢູ່ເດີພີ່ນ້ອງເດີ ເຮັດງ່າຍແຕ່ວ່າແຊບ.